ᱥᱟᱱᱟᱢ ᱠᱚ ᱡᱚᱦᱟᱨ ᱜᱮ ᱛᱟᱵᱚ, ᱤᱧ ᱜᱮ ᱯᱷᱟᱹᱜᱩ ᱠᱤᱥᱠᱩ᱾ ᱛᱮᱦᱮᱧᱟᱜ ᱵᱞᱚᱜ ᱨᱮ ᱟᱯᱮ ᱥᱟᱱᱟᱢ ᱠᱚ ᱥᱟᱹᱜᱩᱱ ᱫᱟᱨᱟᱢ ᱛᱟᱦᱮᱱ ᱠᱟᱱᱟ᱾ ᱜᱟᱛᱮ ᱠᱚ, ᱛᱮᱦᱮᱧ ᱫᱚ ᱱᱟᱜ ᱵᱟᱨᱤᱯᱟᱫᱟ ᱢᱚᱭᱩᱨᱵᱷᱚᱸᱡᱽ ᱢᱚᱦᱳᱛᱥᱚᱵᱽ ᱧᱮᱞ ᱥᱮᱴᱮᱨ ᱦᱩᱭ ᱟᱠᱟᱱᱟ ᱛᱟᱵᱚᱱ᱾ ᱛᱚ ᱱᱚᱜᱼᱚ ᱱᱚᱝᱠᱟ ᱟᱹᱰᱤ ᱡᱳᱨ ᱦᱚᱲ ᱠᱚᱠᱚ ᱵᱷᱤᱲ ᱟᱠᱟᱱᱟ ᱛᱟᱵᱚᱱ᱾ ᱟᱨ ᱛᱮᱦᱮᱧᱟᱜ ᱥᱯᱮᱥᱟᱞ ᱟᱴᱨᱟᱠᱥᱚᱱ ᱫᱚ ᱱᱟᱜ ᱠᱚᱞᱯᱚᱱᱟ ᱦᱟᱸᱥᱫᱟ ᱫᱤᱫᱤ ᱛᱤᱠᱤᱱ ᱢᱮᱱᱟᱜ ᱟᱠᱟᱫ ᱠᱤᱱᱟ ᱳᱭᱮᱥᱴ ᱵᱮᱝᱜᱚᱞ ᱠᱷᱚᱱ ᱟᱵᱚ ᱥᱤᱝᱜᱟᱨ᱾ ᱛᱚ ᱥᱯᱮᱥᱟᱞᱤ ᱩᱱᱤ ᱧᱮᱞ ᱜᱤᱧ ᱦᱮᱡ ᱟᱠᱟᱱᱟ ᱛᱟᱵᱚᱱ᱾ ᱟᱨ ᱞᱚᱵᱚ ᱦᱟᱸᱥᱫᱟ ᱫᱟᱫᱟ ᱛᱟᱹᱠᱤᱱ ᱥᱟᱶ ᱦᱚᱸ ᱧᱟᱯᱟᱢ ᱦᱩᱭ ᱟᱠᱟᱱᱟ᱾ ᱵᱷᱤᱰᱤᱭᱳ ᱢᱩᱪᱟᱹᱫ ᱫᱷᱟᱹᱨᱤᱡ ᱧᱮᱞ ᱢᱟ, ᱵᱟᱲᱟᱭ ᱫᱟᱲᱮᱭᱟᱜᱼᱟ ᱵᱚᱱ ᱛᱟᱵᱚᱱ᱾ ᱟᱸᱡᱚᱢ ᱧᱟᱢ ᱜᱮᱭᱟ ᱛᱚ? ᱪᱮᱫ ᱛᱟᱦᱞᱮ ᱢᱤᱫᱴᱮᱱ ᱱᱟᱣᱟᱱᱟᱜ? ᱪᱚᱞᱚ ᱱᱟᱣᱟᱱᱟᱜ᱾ ᱱᱟᱣᱟ ᱥᱮᱨᱢᱟ ᱨᱮᱵᱚᱱ ᱧᱟᱯᱟᱢ ᱮᱱᱟ ᱥᱮ ᱱᱟᱣᱟ ᱱᱟᱣᱟ ᱥᱮᱨᱮᱧ, ᱱᱟᱣᱟ ᱥᱮᱨᱮᱧ᱾ ᱟᱨᱮ ᱵᱟᱵᱟ, ᱱᱟᱣᱟ ᱥᱮᱨᱢᱟ ᱨᱮᱫᱚ ᱱᱟᱣᱟ ᱱᱟᱣᱟ ᱜᱮ ᱢᱚᱡᱽ ᱵᱩᱡᱷᱟᱹᱜᱼᱟ᱾ ᱵᱟᱦ, ᱟᱹᱰᱤ ᱪᱟᱴ᱾ ᱱᱟᱣᱟ ᱱᱟᱣᱟ ᱜᱮ ᱨᱟᱹᱥᱠᱟᱹ ᱵᱩᱡᱷᱟᱹᱜᱼᱟ, ᱯᱮᱲᱟ ᱠᱚ᱾ ᱨᱟᱹᱥᱠᱟᱹ ᱵᱩᱡᱷᱟᱹᱜᱼᱟ᱾ ᱮ ᱱᱟ ᱦᱤᱞᱤ ᱫᱟᱹᱭ, ᱱᱟᱣᱟ ᱡᱤᱱᱤᱥ ᱢᱟ ᱡᱚᱛᱚ ᱦᱚᱲ ᱜᱮᱠᱚ ᱠᱩᱥᱤᱭᱟᱜᱼᱟ᱾ ᱦᱳᱭ᱾ ᱨᱮᱞᱮ ᱫᱚ ᱞᱮᱜᱮᱢ, ᱞᱮᱜᱮᱢ ᱡᱩᱨᱤ ᱫᱚ, ᱡᱟᱦᱟ ᱡᱟᱦᱟ ᱵᱟᱠᱟᱰᱟᱣᱟ᱾ ᱨᱚᱠᱮᱴ ᱨᱤᱯᱤ, ᱨᱤᱯᱤ ᱡᱩᱨᱤ ᱫᱚ, ᱥᱚᱨᱚᱜᱚ ᱨᱤᱞᱟ ᱠᱩᱰᱟ᱾ ᱪᱚᱞᱚ, ᱛᱚ ᱤᱧ ᱥᱮᱨᱮᱧ ᱤᱧ ᱵᱟᱲᱟᱭᱟ ᱢᱮᱱᱛᱮ ᱤᱧ ᱜᱤᱧ ᱨᱟᱹᱥᱠᱟᱹᱭᱟ, ᱚᱱᱠᱟ ᱫᱚ ᱵᱟᱝᱟ ᱯᱮᱲᱟ ᱦᱚᱲ᱾ ᱥᱟᱱᱟᱢ ᱟᱵᱚ ᱠᱚᱜᱮ ᱵᱚᱱ ᱥᱟᱱᱛᱟᱲ ᱵᱚᱭᱦᱟ ᱢᱤᱥᱤ ᱫᱚ ᱡᱚᱛᱚ ᱦᱚᱲ ᱜᱮ ᱮᱱᱮᱡ ᱥᱮᱨᱮᱧ ᱵᱚᱱ ᱵᱟᱲᱟᱭᱟ᱾ ᱵᱟᱲᱟᱭᱟᱵᱚᱱ᱾ ᱪᱚᱞᱚ ᱥᱮ ᱪᱚᱞᱚ, ᱢᱤᱫ ᱫᱷᱟᱣ ᱡᱚᱛᱚ ᱦᱚᱲ ᱵᱚᱱ ᱮᱱᱮᱡ ᱜᱚᱫᱟ᱾ ᱪᱚ᱾ ᱪᱚᱞᱚ ᱵᱚᱱ ᱮᱱᱮᱡ᱾ ᱨᱮᱞᱮ ᱫᱚ ᱞᱮᱜᱮᱢ, ᱞᱮᱜᱮᱢ ᱡᱩᱨᱤ ᱫᱚ, ᱡᱟᱜᱟ ᱡᱟᱜᱟ ᱵᱟᱜᱟᱱᱟ᱾ ରାସ୍ତା ଥିଲା କି ଆମର ଯେଉଁ ଟ୍ରାଡିସନାଲ କଷ୍ଟ୍ୟୁମ୍ ଅଛି, ତାକୁ ନେଇକି ଆମେ ମଡର୍ଣ୍ଣ ଷ୍ଟାଇଲରେ କେମିତି କରିବା। ଯେମିତି ମୁଁ ଲାଷ୍ଟ ଟାଇମ୍ ନାଗାଲାଣ୍ଡ ଯାଇଥିଲି, ସେଠି ଟ୍ରାଇବାଲ କଷ୍ଟ୍ୟୁମ୍କୁ ସେମାନେ ମଡର୍ଣ୍ଣ ୱେଷ୍ଟର୍ଣ୍ଣ ଷ୍ଟାଇଲରେ ସେମାନେ ଡିଜାଇନ୍ କରିକି ପିନ୍ଧୁଥିଲେ, ବହୁତ ସୁନ୍ଦର ଲାଗୁଥିଲା। ଦିଦି ବି ମୋତେ କହିଲା କି ତମ ସହଯୋଗ। ଦିଦି ନୁହଁ, ମୟୂରଭଞ୍ଜ ପାଖରେ ଯେଉଁମାନେ ବି ଅଛନ୍ତି, ରିପୋର୍ଟର କିଛି କରିବା ପାଇଁ ଟ୍ରାଏ କରୁଛନ୍ତି, ତାକୁ ସପୋର୍ଟ କରିବେ, ସେଇଟା ବି ଫ୍ରିରେ। ଆଉ ମୟୂରଭଞ୍ଜ ମହୋତ୍ସବ ତ ଆମର ମୟୂରଭଞ୍ଜ ମହୋତ୍ସବ, ତା ପାଇଁ ତ ମୁଁ ସବୁଦିନ ରେଡ଼ି। ତ ମୋତେ ବହୁତ ଖୁସି ଲାଗିଲା, କିଛି ନୂଆ ଟ୍ରାଏ କରୁଛନ୍ତି ସେମାନେ, ଆଉ ସପୋର୍ଟ କରିପାରୁଛି। I Hope ଆଗକୁ ବି ଯେଉଁମାନେ ମୟୂରଭଞ୍ଜ ଭିତରୁ ୟା ପୁରା ଓଡ଼ିଶାରୁ ବି କିଏ କିଛି ନୂଆ କିଛି ଜିନିଷ କରୁଛନ୍ତି, ଆମେ ଟ୍ରାଏ କରିବୁ କରିବା ପାଇଁ। ଆଉ ନାଚ ଗୀତ ଆମ କଲଚର, ତାକୁ ନେଇକି ପୁଣି ୱେଷ୍ଟର୍ଣ୍ଣ ଷ୍ଟାଇଲରେ ନୂଆ ନୂଆ ଜାଗାରେ ଆମେ ପ୍ରେଜେଣ୍ଟ କରିବୁ। I Hope ସମସ୍ତଙ୍କୁ ଦେଖନ୍ତୁ କେତେ ସୁନ୍ଦର ଡ୍ରେସ୍ ପିନ୍ଧିଛନ୍ତି, ତ ଆଗକୁ ଆହୁରି ଏମିତିକା ନୂଆ ନୂଆ ଡ୍ରେସ୍। ଆଜିର କଷ୍ଟ୍ୟୁମ୍ ପଛରେ ସିକ୍ରେଟ୍ କାହାର, ମାନେ କିଏ ସଜେଷ୍ଟ କରିଥିଲେ ନା କାହା ପାଇଁ? ସଜେଷ୍ଟ ମାଇରା ଦିଦି ଅଛନ୍ତି, ତ ସିଏ କରେଇଛନ୍ତି, ତ ସିଏ ହିଁ କରେଇଛନ୍ତି। ଆଉ ମୁଁ ଫାର୍ଷ୍ଟ ଟାଇମ୍ ଏମିତି ବର ବେଶ ଭଳିଆ ହେଇଛି, ନୂଆ କିଛି ଲୁକ୍, ବହୁତ ଭଲ ଲାଗୁଛି। ଓକେ ଭାଇ, ଏତେ ସାରା ଦର୍ଶକ ଅଛନ୍ତି, ଏତେ ଦିନ ପରେ ପୁଣି ଆସିଛନ୍ତି, ପୁଣି ପଳେଇବେ କେବେ? ହଁ, ମୁଁ ନେକ୍ସଟ ଲଣ୍ଡନ ଯାଉଛି। ଆଉ ମୟୂରଭଞ୍ଜ ମହୋତ୍ସବ ଏଇଟା ମୋର ସେକେଣ୍ଡ ଟାଇମ୍ ହେଲା। ଫାର୍ଷ୍ଟ 8 ତାରିଖ ଦିନ ବି ଆସିଥିଲି, ଆଜି ବି ଆସିଛି। ଆଉ ୟା ପରେ ଆମେ ଯିବା, କାଲି ତ ସରିଯାଉଛି ଉତ୍ସବ, ତାପରେ ଆମେ ଯିବା ହଂକଂ, ନେକ୍ସଟ ଅଛି। ଆଗକୁ କ'ଣ ବ୍ରେକିଂ ନ୍ୟୁଜ୍ ଦେବେ ଲବ ହାଁସଦା? ବ୍ରେକିଂ ନ୍ୟୁଜ୍ ସେମିତି କିଛି ନାହିଁ, ବଟ୍ ନେକ୍ସଟ ସବୁ କଣ୍ଟେଣ୍ଟ ହିଁ ଆସିବ। ସର୍ଟେଷ୍ଟ କହୁଛି, hottest, coldest place in the world ଯାଉଛି ମୁଁ, ଯେଉଁଠିକି ଦୁନିଆର ସବୁଠୁ ଥଣ୍ଡା ଜାଗା। ତ ଯେମିତି ମୋର ଆଗରୁ କଣ୍ଟେଣ୍ଟ ଇଣ୍ଟରେଷ୍ଟିଂ ଆସୁଥିଲା, ମୁଁ ଆଗକୁ ଇଣ୍ଟରେଷ୍ଟିଂ କଣ୍ଟେଣ୍ଟ ହିଁ ବନେଇବି। ମୁଁ ଉପରକୁ ହିଁ ଯିବି, ତଳକୁ ତ ଖସିବାର ଏଇନା ନାହିଁ। ସକିଂ କେତେବେଳେ ବି କ'ଣ ଦେଇ ଦେଇପାରେ। ଏବେ ରିସେଣ୍ଟଲି ମୁଁ ନାଗାଲାଣ୍ଡରେ ବହୁତ ୟୁଟ୍ୟୁବରମାନଙ୍କ ସହିତ କୋଲାବରେସନ୍ କରିଛି, ବଡ଼ ବଡ଼, ତ ଆପଣ ଦେଖିବେ। ଆଉ ସେମାନଙ୍କୁ ବି ଓଡ଼ିଶା ଆଣିବାର ପ୍ଲାନ୍ ଅଛି। ଆଚ୍ଛା, ଆପଣ ଯେଉଁ ସାନ୍ତାଳୀ ଭାଷା ଗୋଟେ ଅଛି, ଆଜ୍ଞା। ଆମେ ଯେମିତି ସେଇ ଭାଷାରେ ଆପଣଙ୍କୁ ଦର୍ଶକ ଆଜ୍ଞା, ନିହାତି। ତ ମୟୂରଭଞ୍ଜ। ᱛᱚ ᱡᱚᱦᱟᱨ ᱜᱮ ᱥᱟᱱᱟᱢ ᱠᱚ, ᱤᱧ ᱞᱚᱵᱚ ᱦᱟᱸᱥᱫᱟ᱾ ᱡᱟᱦᱟᱸᱭ ᱠᱚ ᱤᱧᱟᱹᱜ ᱵᱷᱤᱰᱤᱭᱳ ᱱᱤᱛᱚᱜ ᱯᱮ ᱧᱮᱞᱮᱜᱼᱟ, ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱛᱮᱦᱮᱧ ᱢᱚᱭᱩᱨᱵᱷᱚᱸᱡᱽ ᱢᱚᱦᱳᱛᱥᱚᱵ ᱨᱮ ᱦᱮᱡ ᱦᱩᱭ ᱞᱮᱱᱟ᱾ ᱛᱮᱦᱮᱧ ᱥᱟᱱᱛᱟᱲ ᱯᱨᱳᱜᱨᱟᱢ ᱪᱟᱹᱞᱩᱜ ᱠᱟᱱᱟ᱾ ᱵᱮᱝᱜᱚᱞ ᱠᱷᱚᱱ ᱟᱵᱚ ᱟᱨᱴᱤᱥᱴ ᱠᱤᱱ ᱦᱮᱡ ᱟᱠᱟᱱᱟ, ᱥᱤᱝᱜᱟᱨ ᱵᱟᱲᱟᱭ ᱜᱮᱭᱟ ᱯᱮ, ᱩᱱᱠᱩᱣᱟᱜ ᱯᱟᱨᱯᱷᱚᱨᱢᱮᱱᱥ ᱥᱮᱱᱚᱜ ᱠᱟᱱᱟ᱾ ᱟᱨ ᱛᱮᱦᱮᱧ ᱦᱮᱡ ᱟᱠᱟᱱᱟ ᱱᱚᱰᱮ, ᱤᱧ ᱦᱚᱸ ᱮᱱᱡᱚᱭ ᱟᱹᱧ᱾ ᱟᱨ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱱᱚᱣᱟ ᱡᱟᱦᱟᱸ ᱢᱚᱭᱩᱨᱵᱷᱚᱸᱡᱽ ᱢᱚᱦᱳᱛᱥᱚᱵ ᱢᱮᱱᱟᱜᱼᱟ, ᱱᱚᱰᱮ ᱢᱚᱦᱚᱛᱚ ᱦᱩᱭᱮᱱᱟ ᱠᱚ, ᱛᱟᱨᱯᱚᱨᱮ ᱵᱷᱮᱜᱟᱨ ᱵᱷᱮᱜᱟᱨ ᱡᱟᱭᱜᱟ ᱨᱮ ᱡᱷᱩᱢᱟᱹᱨ ᱥᱮᱨᱮᱧ ᱦᱩᱭᱮᱱᱟ, ᱦᱚ ᱥᱮᱨᱮᱧ ᱦᱩᱭᱮᱱᱟ, ᱩᱲᱤᱭᱟᱹ ᱥᱮᱨᱮᱧ ᱦᱩᱭᱮᱱᱟ, ᱚᱱᱟ ᱥᱟᱶᱛᱮ ᱥᱟᱱᱛᱟᱲ ᱡᱚᱛᱚ ᱴᱨᱟᱭᱵᱟᱞ ᱠᱚᱢᱤᱭᱩᱱᱤᱴᱤ ᱟᱨ ᱡᱚᱛᱚ ᱠᱚᱢᱤᱭᱩᱱᱤᱴᱤ ᱦᱚᱲ ᱱᱚᱰᱮ ᱠᱚ ᱯᱟᱨᱯᱷᱚᱨᱢᱮᱱᱥ ᱟᱨ ᱠᱟᱞᱪᱟᱨ ᱠᱚ ᱨᱤᱯᱨᱮᱡᱮᱱᱴ ᱮᱜᱼᱟ᱾ ᱟᱨ ᱤᱧ ᱦᱚᱸ ᱚᱱᱟ ᱨᱤᱧ ᱯᱟᱨᱴᱤᱥᱤᱯᱮᱴ ᱟᱠᱟᱫᱼᱟ᱾ ᱟᱨ ᱚᱱᱠᱟ ᱜᱮ ᱢᱟᱲᱟᱝ ᱥᱮᱫ ᱵᱚᱱ ᱞᱟᱦᱟᱜᱼᱟ ᱡᱚᱛᱚ ᱦᱚᱲ᱾ ᱛᱮᱦᱮᱧ ᱛᱟᱦᱞᱮ ᱠᱤᱪᱷᱩ ᱡᱟᱦᱟᱸ ᱟᱵᱚ ᱥᱟᱱᱛᱟᱲ ᱴᱨᱟᱰᱤᱥᱚᱱᱟᱞ ᱠᱚᱥᱴᱤᱭᱩᱢ ᱛᱟᱦᱮᱸ ᱞᱮᱱᱟ, ᱚᱱᱟ ᱢᱚᱰᱟᱨᱱ ᱛᱮᱞᱮ ᱵᱮᱱᱟᱣ ᱟᱠᱟᱫᱼᱟ᱾ ᱟᱨ ᱞᱮ ᱨᱟᱢᱯ ᱥᱳ ᱞᱮ ᱠᱚᱨᱟᱣ ᱞᱮᱜᱼᱟ ᱯᱷᱟᱥᱴ ᱴᱟᱭᱤᱢ᱾ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ Thank you so much. ଆଚ୍ଛା, ମୟୂରଭଞ୍ଜରୁ ଜଣିଏ ଲବ ହାଁସଦା ବାହାରିଛନ୍ତି ଆମ ସର୍କଲରେ। ଆହୁରି ଲବ ହାଁସଦାଙ୍କ ପରି ଆହୁରି ଲୋକ କ୍ରିଏଟ୍ ହୁଅନ୍ତୁ, ସେମାନେ ଆଜ୍ଞା, ଆପଣଙ୍କ ପଛପଟେ ଠିଆ ହେଇଛନ୍ତି ସବୁ। ବହୁତ, ମୁଁ ସମସ୍ତ ସବୁ ବୋଧେ ମୋ ଓଡ଼ିଶାରେ ଯେତେ ୟୁଟ୍ୟୁବର ଅଛନ୍ତି, ତାଙ୍କଠୁ ସବୁଠୁ ଅଧିକା ମୁଁ ହିଁ ମିଟଅପ୍ କରାଏ। ମୁଁ କେଉଁଠି ବି ଯାଏ ମିଟଅପ୍ କରେ, ନୂଆ ୟୁଟ୍ୟୁବର ଆସନ୍ତି, ବାରିପଦାରେ ଚାରି ଥର ମିଟଅପ୍ କରିଛି ମୁଁ। ଆଉ ଯେଉଁଠି ବି ଫେଷ୍ଟିଭାଲ୍ ହୁଏ ମୁଁ ଯାଏ, ୟା ପ୍ରୋଗ୍ରାମ୍ ହେଲା ଯାଏ, ସବୁ ୟୁଟ୍ୟୁବରଙ୍କର ସପୋର୍ଟ ଅଛି, ଆଉ ସମସ୍ତଙ୍କର ଭଲ ଭ୍ୟୁ ବି ଯାଏ। ଆଉ ମୋତେ ଯଦି ଭଗବାନ ଆଶୀର୍ବାଦ ଦେଇଛନ୍ତି, ମୁଁ ସମସ୍ତଙ୍କୁ ମୋଟିଭେଟ୍ କରେ କି ଲବ ହାଁସଦା ପାଖରେ ହିଁ ନ ଅଟକନ୍ତୁ, ଲବ ହାଁସଦାଠୁ ବି ଉପରକୁ ଯାଆନ୍ତୁ, ମୋର ଆଶା। ଲବ ହାଁସଦା ଯେତେବେଳେ ବାହାରକୁ ଯାଆନ୍ତି, କ'ଣ ଖାଆନ୍ତି, କ'ଣ ପିଅନ୍ତି? ଆଉ କ'ଣ ଖାଇବାର ଫେଭରେଟ୍ କ'ଣ? ମୋର ତ ଓଡ଼ିଶାର ହିଁ ଖାଇବା, ପଖାଳ, ଭାତ, ଡାଲି, ସେଇ ସବୁ। କିନ୍ତୁ ବାହାରେ ବାଧ୍ୟ ହେଇକି ଯାହା ମିଳେ ଖାଏ, କିନ୍ତୁ ଯାହା ମିଳେ ମାନେ ସବୁ ଖାଏନି, ତ ସେଇଆ ହିଁ। Thank you, ଧନ୍ୟବାଦ ବହୁତ ବହୁତ। ହଁ, ମୁଁ ଟିକେ ଆସିଛି ସାମ୍ନାରେ।